ଆର୍ କାହୁଁ ଆସିବେ ମୋର୍ ଦୁଃଖ ନାଶିବେ, ସେ ମୋର୍ ଦୁଃଖୀ ଧନ ବନମାଳୀ ରେ। ସେ ମୋର୍ ଦୁଃଖୀ ଧନ ବନମାଳୀ। ଆଜା, ଆଜା। ଆର୍ ତ୍ରେତା ଯୁଗରୁ ଆର୍ ଭେଟ ମୋର୍ ନାଇଁ ଗୋ, ଯିବେ ନ ମତେ ସେ ଭୁଲି। ନାଇଁ ଭୁଲି, ନାଇଁ ଭୁଲି, ଆସିଛନ୍। ଆସିଛନ୍, ନାଇଁ ଭୁଲି, ବିଲକୁଲ ନାଇଁ ଭୁଲି। ଯଦି ଭୁଲିଥିଲା ଏତେ କାଁ ଗୋ? ବାସ୍, ବାସ୍, ବାସ୍। ବାବୁ ଗୋ। ନାଇଁ ଗୋ। ଆର୍ କାହୁଁ ଆସିବେ ମୋର୍ ଦୁଃଖ ନାଶିବେ, ସେ ମୋର୍ ଦୁଃଖୀ ଧନ ବନମାଳୀ। ସେ ମୋର୍ ଦୁଃଖୀ ଧନ ବନମାଳୀ। ଆର୍ ତ୍ରେତା ଯୁଗରୁ ଆର୍ ଭେଟ ମୋର୍ ନାଇଁ ଗୋ, ଯିବେ ନ ମତେ ସେ ଭୁଲି। ଆର୍ ତ୍ରେତା ଯୁଗରୁ ଆର୍ ଭେଟ ମୋର୍ ନାଇଁ ଗୋ, ଯିବେ ନ ମତେ ସେ ଭୁଲି। ବାବୁ ଗୋ। ନାଇଁ ଗୋ। ସତ ଗୋ ବାବୁ। ହଁ, ହଁ। ଆର୍ ବୁଝାଇ କହ ମୋର୍ ଯଶୋଦାର ପୁଅ ଗୋ ବିପିନ ରାୟ ଅର୍ଦ୍ଦଲି। ମାଇଁ ଗୋ। ବାବୁ ଗୋ। ବାବୁରେ ଜିତ। ମାଇଁ ଘରକର ପ୍ରଶ୍ନ ବୁଝି ପାରୁଛୁ? ମୁଇଁ କାନାକେ ନାଇଁ ବୁଝି ପାରୁଁ। ବାବୁରେ, ଗଙ୍ଗା କୂଳରେ କାଁ ହେଇଛେ? କାଁ ହେଇଛେ? ଯେତେବେଳେ ଧୀବର ରାମଚନ୍ଦ୍ରଙ୍କର ପାଦକେ ଧୁଇଲା, ଧୁଇଲା, ମନ ମନଛା ଧୁଇଲା। ହଁ, ହଁ। ଆର୍ କାଁ କଲା ଜାନିଛୁ? କାଁ କଲା? ତାର ଗାମଛାରେ ଆନିକରି ପୁଛଲା, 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 ହଏ। ଆର୍ ଡଙ୍ଗାରେ ବସାଲା। ହଁ, ପିଲା। ତ ମାଇଁ ଘରେ ପ୍ରଶ୍ନ କରୁଛନ୍। ହଁ। କାଁ ବୋଲୁଛନ୍? କାଁ ବୋଲୁଛନ୍? ଆରେ କାହୁଁ ଆସିବେ ମୋରେ ଦୁଃଖ ନାଶିବେ ସେ ଦୁଃଖୀ ଧନ ବନମାଳୀ ରେ। ସେ ମୋରେ ଦୁଃଖୀ ଧନ ବନମାଳୀ। ଆଚାରେ। ତ୍ରେତା ଯୁଗରୁ ଭେଟ ମୋର୍ ନାଇଁ, ଯିବେ ନ ମତେ ସେ ଭୁଲି। ଆରେ ତ୍ରେତା ଯୁଗରୁ ଭେଟ ମୋର୍ ନାଇଁ, ଯିବେ ନ ମତେ ସେ ଭୁଲି। ବାବୁରେ, ତାପରେ ମାଇଁ ଘରେ କାଣା ପଚରଛନ୍ ଜାନିଛୁ? ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ତୁମର ଧୀବର ଧଇଲା ପାଦ, ଏ ତୁମର ଧୀବର ଧଇଲା ପାଦ। ଆର୍ ପୂର୍ବ ଜନ୍ମରେ କି କର୍ମ କଲା ଯେ ପାଇଲା ଏଡ଼େ ସମ୍ପଦ। ଆର୍ ବୁଝାଇ କହ ମୋର ଯଶୋଦାର ପୁଅ ଗୋ ବିପିନ ରାୟ ଅର୍ଦ୍ଦଲି। ଆର୍ ବୁଝାଇ କହ ମୋର ଯଶୋଦାର ପୁଅ ଗୋ ବିପିନ ରାୟ ଅର୍ଦ୍ଦଲି। ଆର୍ ତ୍ରେତା ଯୁଗରୁ ଭେଟ ମୋର୍ ନାଇଁ ଗୋ, ଯିବେ ନ ମତେ ସେ ଭୁଲି। ବାବୁରେ ଜିତ, ତୁଇ ମାଇଁ ଘରକର ପ୍ରଶ୍ନ ବୁଝି ପାରଲୁ ଭାଲ୍? ମୁଇଁ ନାଇଁ ବୁଝି ପାରଲି। ହେଁ? ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ତୁମର ଧୀବର ଧୋଇଲେ ପାଦ। ହଁ, ହଁ। କେଉଁ ଜନ୍ମରେ ସେ କି ପୁଣ୍ୟ କଲା ଯେ ପାଇଲା ଏଡ଼େ ସମ୍ପଦ? ବେଶ, ବେଶ, ବେଶ। ବୁଝାଇ କହ ମୋର ଯଶୋଦାର ପୁଅ, ହଁ। ଯଦି ପ୍ରକୃତରେ ହେ ଯଶୋଦାର ପୁଅ ଆଇଛ ବୋଇଲେ, ବେଶ, ବେଶ। ଏ କଥା ବୁଝେଇ ଦିଅ। ହଁ। ତ ବୁଝେଇ ଦେଲେ କବାଟ ଟିକେ ବାଗିର କେରାବେ କି ନାଇଁ ଯେ ପଚରା। ଆଗୋ, ଇଟା ବୁଝାଲେ କେରାବ? ନାଇଁ, ଲାଜେ ହେଉଛନ୍, ଲାଜେ ହେଉଛନ୍। ଆଗୋ କହ ତ। ଯେ କହିଦେଲେ କବାଟ ଖୁଲବ ତ? ଆଗୋ କହି ସାରିଲା ଯାଇକି ବାବୁ। ହେନ୍ତା କାଏଁ? ହଏ। ବାବୁରେ, ତାହେଲେ କହିଦେମା। ହଁ ପିଲା। କେନ୍ତା ବତରେ କହେମା? କେନ୍ତା ବତରେ କହେମା, ଯେନ୍ତା ମାନେ ବୁଝି ପାରବେ ହେନ୍ତା ବତରେ। ଏଇଟା ଅଯୋଧ୍ୟା କାଣ୍ଡର କଥା ଗୋ। ଏଇଟା ଅଯୋଧ୍ୟା କାଣ୍ଡର କଥା ରେ। ରସଲତା ମୋର, ରସଲତା ଗୋ, ରସଲତା ମୋର ଭାନୁ ସୁତା। ଯାହା କହୁଛେଁ ମନେ ରଖୁଥା ଲୋ। ଯାହା କହୁଛେଁ ମନେ ରଖୁଥା ଲୋ। ରସଲତା ମୋର, ରସଲତା ରେ, ରସଲତା ମୋର ଭାନୁ ସୁତା। ମାଇ ଗୋ, ଏଇଟା ଅଯୋଧ୍ୟା କାଣ୍ଡର କଥା ଗୋ। ଇଟା ଅଯୋଧ୍ୟା କାଣ୍ଡର କଥା ରେ। ରସଲତା ମୋର, ରସଲତା ଗୋ, ରସଲତା ମୋର, ରସଲତା ରେ ଭାନୁ ସୁତା। ମାଇ ଗୋ, କାଁ ହେଇଛେ ମନ ଦେଇକରି ଶୁନ। ହେ ତୁମର ଝଲକା ଖୁଲ ଆଘ, ହେ ଝଲକା, ତାପରେ ଶୁନି ପାରବ। ବାବୁରେ, ଆଗୋ ବଳି ରାଜାକୁ ମୁଁ ମାଗିଲି ଦାନ, ନାଭିରୁ କାଢ଼ିଲି ମୁଇଁ ଏକ ଚରଣ। ବଳି ରାଜାକୁ ମୁଁ ମାଗିଲି ଦାନ, ନାଭିରୁ କାଢ଼ିଲି ମୁଇଁ ଏକ ଚରଣ। ସେ ପାଦକୁ ବ୍ରହ୍ମା ଧୋଇବି ବୋଲନ୍ତେ, ସେ ପାଦକୁ ବ୍ରହ୍ମା ଗୋ ଧୋଇବି ବୋଲନ୍ତେ, ନ ପାଇ, ଆରେ ନ ପାଇ ବ୍ରହ୍ମାଙ୍କର ଘୁରିଲା ମଥା। ରସଲତା ଗୋ, ରସଲତା ରେ, ରସଲତା ମୋର ଭାନୁ ସୁତା। ଯାହା କହୁଛେଁ ମନେ ରଖୁଥା ଲୋ, ଯାହା କହୁଛେଁ ମନେ ରଖୁଥା ଲୋ। ରସଲତା ମୋର, ରସଲତା ରେ, ରସଲତା ଗୋ ଭାନୁ ସୁତା। ମାଇ ଗୋ, ଯେତେବେଳେ ବଳିକେ ପାତାଳରେ ମୁଇଁ ଚାପଲି, ବାମନ ରୂପରେ ମୁଇଁ ବଳିକେ ତିନି ପାଦ ଭୂମି ଦାନ ମାଗିଥିଲି। କେ ରୂପରେ ଯାଇଥିଲି ଜାନିଛ? ମୁଇଁ ବାମନ ରୂପରେ ଯାଇଥିଲି। ବାମନ ରୂପ ବୋଲେ ମୋର ସର୍ବାଙ୍ଗ ଶରୀର 52 ଆଙ୍ଗୁଲ ହେଇଥିଲା। ମୋର ପାଦରୁ ଶିର ପର୍ଯ୍ୟନ୍ତେ କେବଳ 52 ଆଙ୍ଗୁଲର ମନୁଷ୍ୟଟେ ମୁଇଁ ହେଇଥିଲି ବୋଲେ କେଡ଼େଟେ ନାଇଁ ହେଇଥିଲି। ଆର୍ ବଳି ରାଜାକେ ଯାଇକରି ଯେତେବେଳେ ତିନି ପାଦ ଭୂମି ଦାନ ମାଗଲି, ବଳି ରାଜା କାଁ ବୋଇଲା ଜାନିଛୁ? ଏ ଗୁଟେ 52 ଆଙ୍ଗୁଲର ମନୁଷ୍ୟ, ଇତାର ଫେର ପାଦ କେଡ଼େଟେ ଯେ ମତେ ତିନି ପାହା ଭୂମି ଦାନ ମାଗବା। ଠିକ ଅଛେ, ସତ୍ୟ ସତ୍ୟ ତ୍ରିବାର ତତେ ତିନି ପାଦ ଭୂମି ଦାନ ଦେମି ବୋଇଲେ। ମୁଇଁ ସେତେବେଳେ କାଁ ବୋଇଲି? କାଁ ବୋଇଲ? ମତେ ବୋଲେ ତୋର ପାଦ ଦେଖା ବୋଇଲେ। ମୋର ବାମ ପାଦକେ ବିସ୍ତାର କରିଦେଲି। ବଳିକେ ବୋଇଲି ତୋର ଜାଗା ଦେଖା ବୋଇଲି। ବଳି ମତେ ସ୍ୱର୍ଗକେ ଦେଖେଇଦେଲା। ମୋର ବାମ ପାଦରେ ସାରା ସ୍ୱର୍ଗ ଆବରଣ ହେଇଗଲା। ବଳି ଆଶ୍ଚର୍ଯ୍ୟ ହେଇଗଲା। ମୁଇଁ ଭାବୁଥିଲି ଯେ ଗୁଟେ 52 ଆଙ୍ଗୁଲର ପିଲାଟେ, 52 ଆଙ୍ଗୁଲର ପିଲାଟେ ଏଡ଼କିଟେ ପାଦ ବୋଲୁଥିଲି, ସାରା ସ୍ୱର୍ଗକେ ଆବରଣ କରିଦେଲା। ତାପରେ ମୋର ଡାହାଣ ପାଦ ବିସ୍ତାର କଲି। ବଳିକେ ବୋଇଲି ତୋର ଜାଗା ଦେଖା। ବଳି ମତେ ମର୍ତ୍ତ୍ୟକେ ଦେଖେଇଦେଲେ। ମୋର ଡାହାଣ ପାଦରେ ସାରା ମର୍ତ୍ତ୍ୟ ଆବରଣ ହେଇଗଲା। ବଳି ପୁଣି ଆଶ୍ଚର୍ଯ୍ୟ ହେଇଗଲେ। ମାଇ ଗୋ, ବୁଝି ହଉଛେ ତ? ତାପରେ ବଳିକେ ବୋଇଲି ଆର୍ ତୋର ଜାଗା କାଇଛେ ଦେଖା ବୋଇଲି। ମତେ ବଳି କାଁ ବୋଇଲା ଜାନଛ? ତୋର ପାଦ ଆର୍ ଗୁଟେ କାଇଛେ ଯେ ଦେଖା ବୋଇଲା। ସେହି ସମୟରେ ମୋର ନାଭି କମଳରୁ ଗୁଟେ ପାଦ ବାହାର କରାଲି। ଆର୍ ବଳିକେ ବୋଇଲି ତୋର ଜାଗା ଦେଖା। ବଳି ଆର୍ ଜାଗା ଦେଖେଇ ନାଇଁ ପାରଲା। ତ ସେହି ନାଭି କମଳର ପାଦରେ ବଳିକେ ମୁଇଁ ପାତାଲେ ଚାପି ଦେଇଥିଲି। ହେ ମୋର ନାଭି କମଳର ପାଦକେ ବ୍ରହ୍ମା ଦର୍ଶନ କରବାର ଲାଗି ଯୁଗ ଯୁଗ ବର୍ଷ ତପସ୍ୟା କଲା ଗୋ ମାଇ, ଧୁଇ ମୋର ପାଦକେ ଦର୍ଶନ କରି ନାଇଁ ପାରଲା। ଆଚ୍ଛା। ତ ଦିନେ କାଁ ହେଇଛେ ଜାନିଛ? ମୁଇଁ ଅନନ୍ତ ଶଯ୍ୟାରେ ଶୁଇଛେଁ, ଅନନ୍ତ ନାଗର ଉପରେ ଶୁଇଛେଁ, କ୍ଷୀର ସିନ୍ଧୁ ତୀରର ଉପରେ। ଇ ସମୟରେ କାଁ ହେଇଛେ? ଆଗୋ, ଆଗୋ ଅନନ୍ତ ଶଯ୍ୟାରେ ମୁଁ ଥିଲି ଶୋଇ। ଅନନ୍ତ ଶଯ୍ୟାରେ ଗୋ ମୁଁ ଥିଲି ଶୋଇ। କୂର୍ମ ରୂପ ଧରି ଗୋ ଆସିଲେ ବିହି। ମାଇ ଗୋ, ଯେତେବେଳେ ଅନନ୍ତ ନାଗ ଉପରେ ମୁଇଁ ଶୟନ କରିଛେଁ, ବ୍ରହ୍ମା କାଣା ଭାବଲା ବାବୁ ଜାନିଛୁ? ଇଛେନ୍ କା ମୋର୍ ସହଜ ଅଛେ। ଭଗବାନ ତ ଅନନ୍ତ ଶଯ୍ୟାରେ ଶୁଇ ପଡ଼ିଛନ୍। ଏତେ ଯୁଗ ମୁଇଁ ଭାବୁଥିଲି, ଦର୍ଶନ କରି ନାଇଁ ପାରଲି। ଇଛେନ୍ କା ଭଗବାନ ଶୁଇ ପଡ଼ିଛନ୍। କେନେ ଶୁଇଥିଲି ଜାନିଛୁ? କେନେ? ଚାରିପଟରେ କ୍ଷୀର ସମୁଦ୍ର ଅଛେ, ମଝାରେ ମୁଇଁ ଅନନ୍ତ ନାଗ ଉପରେ ଶୁଇଛେଁ। ତ ବ୍ରହ୍ମା ଭାବଲେ, ମୁଇଁ କେନ୍ତା କରି ଯିମି ଆର୍ ଭଗବାନଙ୍କର ପାଦକେ ଦର୍ଶନ କରମି? ତ ପାଣି ଅଛେ ଚାରିଆଡ଼େ, କ୍ଷୀର ସମୁଦ୍ର। କଇଁଛ ରୂପ ଧାରଣ କଲେ, କୂର୍ମ ରୂପ, କେଁଛ ରୂପରେ ଆସଲେ ମୋର୍ ପାଦକେ ଦର୍ଶନ କରବାର୍ ଲାଗି। ଆର୍ କାଣା ଭାବିଲେ? ଆଗୋ ଅନନ୍ତ ଶଯ୍ୟାରେ ଗୋ ମୁଁ ଥିଲି ଶୋଇ, କୂର୍ମ ରୂପ ଧରି ଆସିଲେ ବିହି। ଭାବିଲେ ମନରେ ପ୍ରଭୁଙ୍କର ପାଦ, ଭାବିଲେ ମନରେ ଗୋ ପ୍ରଭୁଙ୍କର ପାଦ, ଧୋଇଲେ ଏ ଜନ୍ମ ମୋର ସାର୍ଥକ ହେତା। ରସଲତା ଗୋ, ରସଲତା ରେ, ରସଲତା ମୋର ଭାନୁସୁତା। ମାଇ ଗୋ, ଯେତେବେଳେ ମୁଇଁ ଅନନ୍ତ ନାଗ ଉପରେ ଶୁଇଛେଁ, ବ୍ରହ୍ମା କଇଁଛ ରୂପରେ ଆସଲେ, ଆର୍ କେନ୍ତା କଲେ ଜାନିଛ? କେନ୍ତା କଲେ ଗୋ? ଆସଲେ ଆର୍ କାଁ କଲେ ବ୍ରହ୍ମା? ଆଗୋ ନାଗର ଲାଞ୍ଜରେ ଗୋ ଚଢ଼ଇ ଧୀରେ, ଲାଞ୍ଜ ହଲାଇଲେ ପଡ଼େ ସାଗରେ। ନାଗର ଲାଞ୍ଜରେ ଚଢ଼ଇ ଧୀରେ, ଲାଞ୍ଜ ହଲାଇଲେ ପଡ଼େ ସାଗରେ। ବାବୁରେ, ସେହି ବ୍ରହ୍ମା ଆସଲେ କଇଁଛ ରୂପରେ। ମୁଇଁ ଯେନ୍ ନାଗର ଉପରେ ଶୁଇଛେଁ, ହେ ଅନନ୍ତ ନାଗ ତାର୍ ଲେଞ୍ଜଟା ପାନିକେ ଝୁଲିକିରି ଥାଏ। କେଁଛ ଭାବଲେ, ବ୍ରହ୍ମା ଭାବଲେ, କେଁଛ ରୂପରେ ଯାସି ଆର୍ ହେ ଲେଞ୍ଜ ବାଟୁ କରି ହେଲେ ଏନ୍ତା କରି ଚଢ଼ମି ଆର୍ ପ୍ରଭୁଙ୍କର ପାଦକେ ଦର୍ଶନ କରମି ବଏଲେ। ତ ଏନ୍ତା କରି ଲେଞ୍ଜ ବାଟୁ ଚଢ଼ିଛନ୍। ଆଗୋ ନାଗର ଲାଞ୍ଜରେ ଗୋ ଚଢ଼ଇ ଧୀରେ, ଲାଞ୍ଜ ହଲାଇଲେ ପଡ଼େ ସାଗରେ। ସହସେ ବାର ଗୋ ଏପରି ପଡ଼ିଲା, ସହସେ ବାର ଗୋ ଏପରି ପଡ଼ିଲା। ଆର ତଥାପି ବାବୁରେ, ମୋର୍ ମାଇ ବେଡ଼ି ହେଇଯିବେ ପାରେ କେ, କଥା ନାଇଁ ବାହାରେ। ଆଗୋ ସହସ୍ରେକ ବାର ଗୋ ଏପରି ପଡ଼ିଲା। ସହସ୍ରେକ ବାର ବୋଇଲେ କେତେ ଜାନିଛ? ନାଇଁ ଜାନି ବୋଇଲେ ମତେ ପଚରାତ କି ନାଇଁ? ବାବୁ ଗୋ, ହେ ସହସ୍ରେକ ବାର ବୋଇଲେ କହିଦିଅ ବୋଲ। ହାଁ? ନାଇଁ ଗୋ, ମତେ ପଚରାତ କି ନାଇଁ କ୍ୱେଶ୍ଚନ ଯେ ସହସ୍ରେକ ବାର ବୋଇଲେ ମୁଇଁ ନାଇଁ ଜାନବାର ଗୋ ପିଲା, କହିଦିଅ ବୋଲ। ହାଁ? ସହସ୍ରେକ ବାର ବୋଇଲେ 1000 ଥର। 1000 ଥର ସାପର ଲେଞ୍ଜ ବାଟୁ କରି କଇଁଛ ଚଢୁଛେ, ଆର୍ ସାପକେ କୁତକୁତା ଲାଗଲେ ଲେଞ୍ଜକେ ବିଟ ବିଟ କରି ହେଇଦେଲେ କେଛ ଭୋଟ ଓ କରି ପାନିରେ ପଡୁଛେ। ଫେର୍ ଚଢୁଛେ, ଚେଷ୍ଟା କରୁଛେ, ପ୍ରଭୁଙ୍କର ପାଦକେ ଦର୍ଶନ କରମି ବୋଲୁଛେ। ଫେର୍ ସାପକେ କୁତକୁତା ଲାଗଲେ ଲେଞ୍ଜକେ ବିଟ ବିଟ କରି ହଲେଇ ଦେଲେ କେଛ ଭୋଟ କରି ପାନି ପଡୁଛେ। ଏନ୍ତି କରି 1000 ଥର ସାପର ଲେଞ୍ଜକେ ଚଢୁଛେ କଇଁଛ। ଯେତେବେଲେ ଏନ୍ତା ପଡଲା, ମତେ ବଡ଼ା ଗୁଲଗୁଲା ଲାଗଲା। ମୁଇଁ କାଁ କଲି ଜାନିଛ? କାଁ କଲ ଗୋ ବାବୁ? ଆଗୋ ମନ ଜାଣି ତାକୁ ଆରେ ବର ମୁଁ ଦେଲି, ତ୍ରେତାର ନାବିକ ହେବୁ ବୋଇଲି। ମାଇ ଗୋ! ମନ ଜାଣି ତାକୁ ବର ମୁଁ ଦେଲି, ତ୍ରେତାର ନାବିକ ହେବୁ ବୋଇଲି। ତେଣୁ ସେ କଚ୍ଛପ ହୋଇଲା ନାବିକ, ତେଣୁ ସେ କଚ୍ଛପ ଗୋ ହୋଇଲା ନାବିକ। ଆରେ ମୋର୍ ପାଦ ଧୋଇଲା ଗୋ ମନେ ରଖିଥା। ବାବୁରେ, ଏଟା କିଏ ଲେଖିଛେ ଜାନିଛୁ? ଏଇଟା ଲେଖିଛେ ବିପିନ ଅଖିଲର ଦାଦା। ରସଲତା ଗୋ, ରସଲତା ରେ, ରସଲତା ମୋର ଭାନୁ ସୁତା। ମାଇ ଗୋ। ବାବୁ ଗୋ। ତୁମର ପ୍ରଶ୍ନର ଉତ୍ତର ହେଲା କି ନାଇଁ? ହେବାଟା ହେଲା ଯେ ଗୋ ବାବୁ। ଟିକେ ବାଗିର କେରେଇ ଦିଅ ତ। କେତେବେଲେ ପଲାବ ବୋଲୁଛେ? ପଲାବାର କଥା ନାଇଁ କହେବ, ଆଜି ପଲାତି ନାଇଁ। ସତେ କା? ହଁ, ଆଜି ପଲାତି ନାଇଁ। ହେ ମୋର ନନ୍ଦର ବଲା। ଯେ ବାବୁରେ।